ກັບສະຫວັດດີຄັບ FC ທາງຝັ່ງໄທ ແລະກະສະບາຍດີພີ່ນ້ອງລາວທຸກໆທ່ານເນາະ ກໍໄດ້ເນາະ. ມື້ນີ້ພົບພໍ້ກັນອີກເຊັ່ນເກົ່າເຊັ່ນເດີມໃນຊ່ອງ One Thing to Know ຫຼືວ່າໜຶ່ງເລື່ອງຕ້ອງຮູ້. ມື້ນີ້ແອດມິນຊິພາໄປເບິ່ງຜົນກະທົບທີ່ເກີດຂຶ້ນເນາະ ຄືໄພພິບັດ ຄືເກີດຈາກພາຍຸຖະຫຼົ່ມເນາະ ຈັງຫວັດສົງຂລາ ປະເທດໄທເນາະ ຈົນເຮັດໃຫ້ເນາະ ຫຍຸ້ງຍາກໃນການຊ່ວຍເຫຼືອ. ຄືແບບເລື່ອງມັນເກີດຂຶ້ນທັນທີທັນໃດ ແບບໄວວາ ຫຼື ລວດເລັວພີ່ນ້ອງ. ກ່ອນຊິໄປເບິ່ງເນາະ ແອດມິນກໍຊິຢາກໃຫ້ເບິ່ງຄລິບວິດີໂອເນາະ ຂອງທ່ານນາຍົກ. ชนได้ความเดือดร้อนเป็นอย่างสูงเนื่องจากน้ำท่วม แล้วก็ตอนนี้พี่น้องประชาชนขาดข้าวสารอาหารแห้งที่จะใช้ในการบริโภຄในค่ำคืนนี้ครับ ไฟก็ดับ น้ำก็ไม่ไหลแล้วครับ ท่านนายกครับ ຄືນັກຂ່າວອິດສະຫຼະ ຫຼື ພາກປະຊາສັງຄົມເນາະ ຊາວໄທເນາະ ທີ່ຖາມທ່ານນາຍົກ ຫຼື ຢາກບອກເນາະ ການຊ່ວຍເຫຼືອອີ່ຫຍັງຕ່າງໆເນີ້ຍເນາະ ສິ່ງທີ່ເກີດຂຶ້ນເນາະ ແຕກຕ່າງກັບປະເທດລາວເຮົາ ຄືຄວາມເປັນອິດສະຫຼະເນາະ ແລ້ວກໍມາຖາມເຊິ່ງໆໜ້າຈັ່ງຊີ້ ຖ້າເປັນປະເທດລາວໄດ້ບໍ່? ບໍ່ໄດ້ພີ່ນ້ອງ ບໍ່ຕ້ອງຖາມເຊິ່ງໆໜ້າຈັ່ງຊີ້ດອກ ແຄ່ແບບໂພສຮູບຂອງເພິ່ນ ຫຼືວ່າສິ່ງທີ່ເພິ່ນລົງໄປນີ້ ຕ້ອງໄດ້ຮັບອະນຸຍາດກ່ອນ ອີ່ຫຍັງປະມານນີ້ ວ່າເໝາະສົມຫຼືບໍ່. ຄືນະ ການຢ້ຽມຢາມຕ່າງໆນີ້ ຖ້າເບິ່ງຮູບພາບເນາະ ໃນອະດີດຂອງທ່ານທອງລຸນນີ້ ລົງຢ້ຽມຢາມປະຊາຊົນນີ້ ຊິແຕກຕ່າງເນາະ ພາບເນາະ ຄືແຕກຕ່າງກັນຫຼາຍພີ່ນ້ອງເນາະ. ລ່າສຸດນີ້ກໍມີເນາະ ອິນຟລູເອນເຊີເນາະ ຫຼາຍຄົນຂອງປະເທດໄທເນາະ ຮ່ວມແຮງຮ່ວມໃຈກັນບໍລິຈາກເຮືອ ບໍລິຈາກເຂົ້າຂອງຕ່າງໆເນີ້ຍ ລະດົມເຂົ້າໄປຊ່ອຍເນາະ ຊາວສົງຂລາພີ່ນ້ອງ. ແລ້ວກໍມີໜຸ່ມວິນເນາະ ວິນ ວິນລຽມນະ ນັກຂາຍອອນລາຍ ກໍໄດ້ບໍລິຈາກໄປ 1 ລ້ານບາດພີ່ນ້ອງ. เดี๋ยวพรุ่งนี้วินโอนให้ล้านหนึ่งนะครับ พี่น้องชาวหาดใหญ่ทุกคน วินขอเป็นกຳລັງໃຈໃຫ້ນະ ເນາະ ຄືນ້ຳໃຈເນາະ ທີ່ມີໃຫ້ຄົນໄທ ກໍຄືວ່າລາວມາທຳມາຫາກິນໃນປະເທດໄທ ຖ້າໄປຊື້ອຸປະກອນນີ້ກໍໄດ້ຫຼາຍຄືກັນ ຊື້ພວກເຮືອ ຫຼື ເສື້ອຊູຊີບຕ່າງໆນີ້ ໜ້າຊິພຽງພໍເນາະ ໃນການຊ່ວຍເຫຼືອຂັ້ນເບື້ອງຕົ້ນພີ່ນ້ອງນະ. ມາເບິ່ງຜົນກະທົບພີ່ນ້ອງ ຜົນກະທົບເນາະ ຈາກພາຍຸທີ່ເຂົາເອີ້ນວ່າເປັນພາຍຸລະເບີດຝົນພີ່ນ້ອງ ແລະ ຄວາມຫຍຸ້ງຍາກເນາະ ໃນການຊ່ວຍເຫຼືອໃນຊ່ວງທີ່ຜ່ານມາເນາະ. ຈຸດເລີ່ມຕົ້ນເນາະ ຜົນກະທົບຕໍ່ສູນກາງເສດຖະກິດເນາະ ຢູ່ພາກໃຕ້ຂອງໄທ ຖືວ່າເປັນສູນກາງໃຫຍ່ເນາະ ເປັນຈັງຫວັດທີ່ໃຫຍ່ໃນພາກໃຕ້ຂອງປະເທດໄທເນາະ ທີ່ມີສະພາບນ້ຳຖ້ວມໃຫຍ່ໃນພື້ນທີ່ຈັງຫວັດສົງຂລາເນາະ. ໂດຍສະເພາະຢ່າງຍິ່ງເນີ້ຍ ທີ່ເມືອງຫາດໃຫຍ່ນີ້ໄດ້ເລີ່ມຕົ້ນເນາະ ຂຶ້ນຢ່າງຮຸນແຮງພີ່ນ້ອງ ໃນເດືອນພະຈິກ ຫຼືວ່າພຶດສະຈິກາເນາະພີ່ນ້ອງ 2568 ຫຼືວ່າ 2025 ເປັນຕົ້ນມາ ໂດຍມີສາເຫດຫຼັກເນາະ ມາຈາກການເກີດປາກົດການເນາະ ທີ່ສື່ມວນຊົນເນາະ ບາງແຫຼ່ງເອີ້ນວ່າລະເບີດຝົນ ແອດມິນກໍຕ້ອງໄດ້ເອີ້ນໄປແນວນັ້ນເນາະພີ່ນ້ອງ ຫຼືວ່າເຣນບອມພີ່ນ້ອງ ເຊິ່ງແມ່ນການທີ່ຝົນຕົກໃນປະລິມານເນາະ ທີ່ສູງເນາະ ແບບຜິດປົກກະຕິເນາະ ແລະກະຕໍ່ເນື່ອງຍາວນານໃນຊ່ວງມໍລະສຸມເນາະ ເຮັດໃຫ້ມີປະລິມານນ້ຳສະສົມ ທີ່ເອີ້ນໄດ້ວ່າເປັນລະເບີດຝົນເນາະ ຈົນເຮັດໃຫ້ລະບົບການລະບາຍນ້ຳນີ້ບໍ່ທ່ວງທັນເນາະ ແລະກະມີພວກຄູຄອງນີ້ ຄືມີການອຸດຕັນເນາະ ນ້ຳໄຫຼບໍ່ທັນເນາະ ໃນເມືອງຫາດໃຫຍ່. ເມືອງຫາດໃຫຍ່ບໍ່ພຽງແຕ່ເປັນເມືອງສຳຄັນຂອງຈັງຫວັດສົງຂລາພີ່ນ້ອງເນາະ ແຕ່ກໍຍັງເປັນສູນກາງເສດຖະກິດເນາະ ການຄ້າ ການລົງທຶນ ແລະກະການທ່ອງທ່ຽວພ້ອມ ທີ່ໃຫຍ່ທີ່ສຸດຂອງພາກໃຕ້ຕອນລຸ່ມ ຫຼືວ່າຕອນລ່າງເນາະ ດ້ວຍຈຳນວນປະຊາກອນເນີ້ຍ ໃນພື້ນທີ່ເມືອງຫາດໃຫຍ່ເນີ້ຍ ສະເພາະໃນຕົວເມືອງນີ້ປະມານ 540,000 ຄົນເນາະ. ເມືອງແຫ່ງນີ້ນີ້ປະເຊີນກັບໄພພິບັດເນີ້ຍຢ່າງກະທັນຫັນເນາະ ຈຶ່ງສົ່ງຜົນກະທົບໃນວົງກວ້າງພີ່ນ້ອງ ຕໍ່ເສດຖະກິດ ແລະກະຊີວິດຄວາມເປັນຢູ່ຂອງຜູ້ຄົນຢ່າງຮຸນແຮງເນາະ. ໂດຍຄວາມທີ່ວ່ານ້ຳມັນຂຶ້ນໄວພີ່ນ້ອງ ເຮັດໃຫ້ການອົບພະຍົບດ້ວຍຄວາມຫຍຸ້ງຍາກ ເພາະວ່າມັນເກີດໃນພື້ນທີ່ນັ້ນ ກໍຕ້ອງອາໄສໃຫ້ພື້ນທີ່ອື່ນໆນີ້ມາຊ່ອຍ ມັນກະບໍ່ທັນທ່ວງທີ ເພາະວ່າມັນຂຶ້ນໄວແຮງ ປະມານ 24 ຊົ່ວໂມງ ເຖິງ 48 ຊົ່ວໂມງ ແລ້ວກະມັນຄາດບໍ່ເຖິງວ່າມັນຊິຂຶ້ນໄວຂະໜາດນີ້ ຈຶ່ງເຮັດໃຫ້ການຊ່ວຍເຫຼືອຫຼ້າຊ້າເນາະ ເຮັດໃຫ້ມັນເກີດຜົນກະທົບໜັກຂຶ້ນເນາະ ຄືເປັນເຫດສຸດວິໄສເນາະ ຂອງທາງການໄທວ່າຊັ້ນຊະ. ຈາກການລາຍງານເບື້ອງຕົ້ນນີ້ລະບຸວ່າ ບາງພື້ນທີ່ນີ້ກໍມີປະລິມານຝົນນີ້ສູງເນາະ ເຖິງ 600 ມິລລິແມັດເນາະ ພາຍໃນບໍ່ກີ່ມື້ເນາະ. ນ້ຳປ່າທີ່ໄຫຼຫຼາກມາຈາກພູ ຫຼືວ່າແຫຼ່ງອື່ນໆນີ້ ມັນລວມກັນໃນຕົວເມືອງເນາະ ທີ່ມັນລະບາຍບໍ່ທັນນີ້ນະ ເອີ້ນວ່າທຸກພື້ນທີ່ເລີຍ ທີ່ໄຫຼເຂົ້າມາລວມໃນຕົວເມືອງເນາະ ເຮັດໃຫ້ລະດັບນ້ຳໃນພື້ນທີ່ນີ້ ຄືແບບຢູ່ແຖວລຸ່ມສຸດນີ້ ໂດຍສະເພາະໃນເຂດເທດສະບານນະຄອນຫາດໃຫຍ່ນີ້ ແລ້ວກໍພື້ນທີ່ໃກ້ຄຽງນີ້ ນ້ຳນີ້ເພີ່ມຂຶ້ນໄວພີ່ນ້ອງ. ດ້ວຍເຫດນີ້ນີ້ ທຸກພື້ນທີ່ໃນເຂດເມືອງຫາດໃຫຍ່ນີ້ ຈຶ່ງຖືກນ້ຳຖ້ວມຢ່າງໜັກພີ່ນ້ອງ. ປະຊາຊົນຈຳນວນຫຼາຍນີ້ບໍ່ສາມາດທີ່ຈະອົບພະຍົບໄດ້ທັນເວລາ ຫຼື ອົບພະຍົບໄດ້ດ້ວຍຄວາມຫຍຸ້ງຍາກຫຼາຍພີ່ນ້ອງ ເພາະວ່າເສັ້ນທາງຄົມມະນາຄົມນີ້ຖືກຕັດຂາດເນາະ ແລ້ວກະກະແສນ້ຳນີ້ມີຄວາມແຮງເນາະ ກໍຕ້ອງອາໄສເຮືອ ຫຼື ອາໄສຍົນເຮລິຄອບເຕີຂອງກອງທັບນີ້ເຂົ້າໄປຊ່ອຍ ເພາະວ່າເຮລິຄອບເຕີໃນພື້ນທີ່ນີ້ອາດຊິມີບໍ່ພຽງພໍພີ່ນ້ອງ ຈຶ່ງເຮັດໃຫ້ຫຼ້າຊ້າເນາະ. ບາງພື້ນທີ່ນີ້ນ້ຳສູງນີ້ເຖິງລະດັບເນາະ ຫຼັງຄາເຮືອນເລີຍ ແລ້ວກະເຮັດໃຫ້ປະຊາຊົນເນີ້ຍ ທີ່ຕິດຄ້າງຢູ່ຕາມອາຄານບ້ານເຮືອນ ຕຶກອີ່ຫຍັງຕ່າງໆນີ້ ຕ້ອງປະສົບກັບບັນຫາຂາດແຄນນ້ຳດື່ມນະ ແລ້ວກະອາຫານ ຢາປິ່ນປົວພະຍາດບາງຢ່າງເນາະ ຢ່າງຮີບດ່ວນເນາະ. ຄວາມທ້າທາຍໃນການປະຕິບັດງານໃນການຊ່ວຍເຫຼືອສະພາບຂອງນ້ຳໃນວົງກວ້າງນີ້ ເຮັດໃຫ້ການປະຕິບັດໜ້າທີ່ການຊ່ວຍເຫຼືອອີ່ຫຍັງນີ້ ຫຼືວ່າເຄື່ອງບັນເທົາທຸກຕ່າງໆນີ້ ເກີດຄວາມຫຍຸ້ງຍາກເນາະ. ຂະໜາດອົງກອນເນາະ ການຊ່ວຍເຫຼືອໄພພິບັດແທ້ໆ ກໍຍັງຖືກນ້ຳຖ້ວມນະ ຊິເຮັດຈັ່ງໃດພີ່ນ້ອງ? ເພາະວ່າເຈົ້າໜ້າທີ່ກໍແຕ່ລະຄົນກໍມີຄອບຄົວເພື່ອຊິມາເນາະ ປະຕິບັດໜ້າທີ່ເນາະ ມັນກໍຫຍຸ້ງຍາກອີກ. ແລ້ວກໍເຈົ້າໜ້າທີ່ໃນພື້ນທີ່ໃນຈັງຫວັດສົງຂານີ້ກໍໄດ້ຮັບຜົນກະທົບເນາະ ຈາກໄພພິບັດ ເຮັດໃຫ້ການປະສານງານໃນພື້ນທີ່ຂອງຕົວເອງນີ້ ເປັນໄປດ້ວຍຄວາມຍາກເນາະ ແລ້ວກໍມີຄວາມຫຍຸ້ງຍາກພີ່ນ້ອງ ບໍ່ວ່າຊິດ້ວຍການສື່ສານ ຫຼື ດ້ວຍການເດີນທາງຕ່າງໆນີ້ ຄວາມປອດໄພຂອງເຈົ້າໜ້າທີ່ອີ່ຫຍັງຕ່າງໆນີ້ ມັນກໍຕ້ອງມີຄວາມສ່ຽງເຊັ່ນດຽວກັບປະຊາຊົນທົ່ວໄປນັ້ນແຫຼະ. ເຄື່ອງມືທີ່ບໍ່ພຽງພໍ ການເຂົ້າເຖິງຕ່າງໆນີ້ ພື້ນທີ່ປະສົບໄພຫຼາຍຈຸດນີ້ຕ້ອງໃຊ້ເຮືອທ້ອງແບນ ແລ້ວກະຍານພາຫະນະສະເພາະທາງ ເຊິ່ງມີຈຳນວນຈຳກັດຄືກັນພີ່ນ້ອງ. ມັນກໍບໍ່ພຽງພໍຕໍ່ປະລິມານຂອງຜູ້ປະສົບໄພທີ່ ໂອ້ ໃນຕົວເມືອງຢ່າງທີ່ໄດ້ລາຍງານໄປ ກໍມີ 500,000 ຄົນນີ້ພີ່ນ້ອງ ມັນກໍຍາກເດ້ພີ່ນ້ອງ. ແລ້ວກໍຄວາມຈຳເປັນໃນການສະໜັບສະໜູນຈາກພາຍນອກນີ້ ການຊ່ວຍເຫຼືອຈຶ່ງຈຳເປັນຕ້ອງເພິ່ງພາ ແລະກໍອາໄສບຸກຄະລາກອນຈາກພາຍນອກເຂົ້າມາສະໜັບສະໜູນ ມັນຈັ່ງຊິເປັນໄປໄດ້ເນາະ. ເພາະວ່າໃນພື້ນທີ່ມັນກໍປະສົບໄພພິບັດວ່າຊັ້ນຊະ ມັນກໍຍາກທີ່ຈະຊ່ວຍເຫຼືອຕົນເອງໄດ້ທັນທ່ວງທີພີ່ນ້ອງ ກໍຕ້ອງອາໄສທ້ອງທີ່ອື່ນນັ້ນແຫຼະພີ່ນ້ອງ ທັງໜ່ວຍງານທະຫານ, ຕຳຫຼວດ, ໜ່ວຍງານກູ້ໄພອີ່ຫຍັງຕ່າງໆ. ເພາະວ່າໃນທ້ອງທີ່ເພິ່ນກໍ ບໍ່ວ່າຊິຄ້າຍທະຫານຫຍັງກໍແລ້ວແຕ່ ເພິ່ນກໍຕ້ອງໄດ້ຮັກສາເນາະ ອຸປະກອນອີ່ຫຍັງ ໄດ້ເອົາຂຶ້ນທີ່ສູງ ເພິ່ນກໍປະຕິບັດໜ້າທີ່ໃນສະເພາະອົງກອນຂອງເພິ່ນຄືກັນພີ່ນ້ອງ. ບໍ່ວ່າຊິເປັນຍານພາຫະນະ ບໍ່ວ່າຊິເປັນອຸປະກອນການແພດ ບໍ່ວ່າຊິເປັນເຄື່ອງມື ຕ່າງຄົນຕ່າງກໍຕ້ອງຊ່ວຍເຫຼືອຕົນເອງ ຈຶ່ງເຮັດໃຫ້ການຊ່ວຍເຫຼືອໃນມຸມກວ້າງນີ້ ຕ່າງຄົນຕ່າງກໍປະສົບໄພພິບັດ ກໍຕ້ອງໄດ້ອາໄສເນາະ ພື້ນທີ່ອື່ນໆເນາະ. ກະທັງເບິດນີ້ກໍໄດ້ສະແດງເຫັນເນາະ ຄວາມເອົາອົກເອົາໃຈໃສ່ຂອງຄົນໄທເນາະ ແລ້ວກໍສື່ເນາະ ໃນການນຳສະເໜີ ເຖິງຊິແຕກຕ່າງກັບລາວເຮົາເນາະ 3 ມື້ນີ້ເຈົ້າໜ້າທີ່ຈຶ່ງອອກມາເນາະ ທຸກສິ່ງທຸກຢ່າງຕ້ອງໃຫ້ປະຊາຊົນນີ້ຕ້ອງຊ່ວຍເຫຼືອກັນເອງໄປກ່ອນເນາະ. ແລ້ວກະການຂ່າວຕ່າງໆນີ້ມັນຕ້ອງໄດ້ປິດໄວ້ ຢ້ານມັນມີຜົນກະທົບ ຢ້ານຄົນແຕກຕື່ນເນາະ ເລື່ອງຜົນກະທົບກະຢ່າມັນ ເອົາລອງໆໄວ້ເນາະ ປິດຂ່າວຢ້ານຄົນແຕກຕື່ນອີ່ຫຍັງປະມານນີ້ເນາະ. ມັນກໍວ່າມັນກໍບໍ່ໄດ້ເປັນໂດຍຕົງດອກ ແຕ່ວ່າລັກສະນະການປະຕິບັດເນາະ ໃນການສື່ສານອີ່ຫຍັງ ມັນກະໄປເປັນແນວທາງໃນລັກສະນະນັ້ນພີ່ນ້ອງ. ໂອເຄ ສຳລັບມື້ນີ້ຂໍຂອບອົກຂອບໃຈ ຂອບບຸນຂອບຄຸນສຳລັບ FC ທຸກທ່ານທີ່ໃຫ້ກຽດເຂົ້າມາຕິດຕາມຟັງຊົມ ຫຼືກົດໄລກົດ Subscribe ເພື່ອຊິບໍ່ພາດຄລິບຕໍ່ໄປ EP ຕໍ່ໄປ. ສຳລັບມື້ນີ້ຂໍກ່າວຄຳວ່າສະຫວັດດີກັບສະບາຍດີ ບາຍ.